ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନନି। ଓ! ହେତି ଲାଗି ଲୋକେ କହେସନ୍। ହଁ, ହଁ। ବଞ୍ଝାର୍ ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା? ମୁଇଁ ନି କହେବାର୍ କିବା ଆଜ୍ଞା ମାନେ ନି କହେବାର୍। ହଁ, ହଁ। ମା ବହେନ୍ ନି କହେବାର୍। ହଁ। ପୁରାଣ ପ୍ରମାଣ ଦଉଛେ। ହଁ, ହଁ। ବଞ୍ଝାର୍ ଧନ ବଞ୍ଝା ଖାଏସି ବୋଲିକିରି। ହଁ। ନନି, ମୋର୍ ମା ବାପା ତ ମୋ ବଞ୍ଝା ମାନେ ଥିଲେ। ହଏ, ହଏ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ପାଇଥିଲେ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହ୍ଲେଇ ଦେଇଛନ୍। ହଁ, ହଁ। ଏଇ ସମୟରେ ବୃଷଭାନୁ ଚଞ୍ଚଳା ବି, ହଁ, ବଞ୍ଝା ମାନେ ନେଇକିରି ଅଛନ୍। ବଞ୍ଝା ମାନେ ଅଛନ୍। ଯେତେବେଲେ ବଞ୍ଝା ମାନେ ନେଇକିରି ଅଛନ୍, ହଁ, ହଁ। ଅନେକ ଋଷି ମୁନି ମାନକେ ଡକେଇକିରି କାଁ କରିଛନ୍? କାଣା କରିଛନ୍? ଆଜ୍ଞା ମାନେ ଯେନ୍ତା ଅନେକ ଲୋକ ବାକକେ ଡାକିକରି ଗୁଟେ ଦୁର୍ଗା ପୂଜା କରୁଛନ୍। ହଁ, ହଁ। ସେନ୍ତା ମୋର୍ ମା ବୁଆ ବି ଅନେକ ଋଷି ମୁନି ମାନକେ ଡକେଇକରି, ହଁ, ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଥିଲେ। ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଥିଲେ। ହେନ୍ତା କେ? ଋଷି ମୁନି ବୋଇଲେ, ପଦ୍ମ ବନକେ ଯା, ପଦ୍ମ ପୁଷ୍ପ ଆନବ, ହଁ, ହଁ। ତାପରେ ତୁମର ଯଜ୍ଞ ଆରମ୍ଭ କରମା ବୋଲଛନ୍। ହଁ। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମ ବନକେ ପଦ୍ମ ପୁଷ୍ପ ନେଇ ଯାଇଛନ୍। ଯାଇଛନ୍। ଏ ସମୟରେ ଯେନ୍ ମଞ୍ଜୁଷାରେ ମତେ ଉହ୍ଲେଇ ଦେଇଥିଲେ ବୁହେନ୍, ହଁ। ମଞ୍ଜୁଷାଟା ଫାଟିକି କାଁ କରିଛେ ନନି? କାଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଏ ମା, କୁଆଁ କୁଆଁ ବେଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ରାବ ରସି ଆବାଜ କରସି, ସେ ଭଳି ଆବାଜ କରୁଛେ। ହଁ, ହଁ। ବୃଷଭାନୁ ଚଞ୍ଚଳା ଭାବିଲେ, ହଁ, ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥିନା, ହଁ, ଯଜ୍ଞ କର୍ମା କେଥିର୍ ଲାଗି? ହଁ। ଭଗବାନ ଏଗିରେ ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ, ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହଁ। ସୁପକ ଏବଂ ସୁପ୍ରଭା ହଉଛନ୍ ମୋର୍ ଜନ୍ମଦାତ୍ରୀ ମା ବାପା। ହଁ। ବୃଷଭାନୁ ଚଞ୍ଚଳା ହଉଛନ୍ ମୋର୍ ପାଳିତ ମା ବାପା, ନେଇକିରି ପୁଷି ପାଲିକିରି ବଡ଼ କରିଥିଲେ। ହିନାରେ ବହୁରେ। ହଁ। ତୁମକୁ ନେଲେ ତ ନେଲେ, ସେନେ ପୁଷି ପାଲି କେତେ ଦିନ ରଖିଥିଲେ ଟିକେ କହେବ? ଅଦ୍ୟରୟନୀରେ ହଉଥିବା ଧନ୍ୟତ୍ରେ ମାନେ ମୁଗ୍ଧ ହେଇ, ହଁ। ବୋଲେ ଆମର ସେ ଭାଇ ଜଣେ ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି, ବଲାନ ଦେଖବାନ। ହରି ବୋଲ। ତାଙ୍କର ସବୁବେଳେ କଳାରେ ମନ ଥୋ, ବଲାନ ଦେଖବାନ। ହରି ବୋଲ। ସେ ଭାଇ ରିକ୍ୱେଷ୍ଟ କରିଛନ୍, ମହରା ଟିକେ କହେବେ ବୋଲଛନ୍, ମହରା। ଠିକ୍ ଅଛେ ଭାଇ, ଆଜ୍ଞା ମାନେ ତ ନିଜେ କର୍ତ୍ତା ଆଜ୍ଞା, ଆପଣଙ୍କର ଆଜ୍ଞା ମାନେ ଆପଣ ବି କମିଟିରେ ଆସେ। ମୋର୍ ପେଣ୍ଟିଂ ସାଲ୍କେ ଯାଇକିରି ମତେ ମନା କରିଛନ୍। ହଏ, ନେ। ମତେ ବାରମ୍ବାର ଯାଇକିରି କହିଛନ୍, ଭାଇ ମନ ଦୁଃଖ ନି କରନ୍, ଗାଏମା ତଥାପି ଦେଖମା, ଚେଷ୍ଟା କରମା। ହାଁ? ମତେ ବାରମ୍ବାର ମନା କରିଛନ୍, ଦେଖୁନ୍ ଆଜ୍ଞା, ତାଙ୍କର ମେଲଛା, ସେମାନେ ମତେ ଯାହା କହିଛନ୍ ତାହା ମାନମି। ସେଥିଲାଗି ମୁଇଁ କହି କରି କହୁଛେଁ, ଯାହା କହିଛନ୍ ତାହା ମାନମି, ତାଙ୍କର ଆଦେଶ। କାଏଁଥି ଲାଗି ସେମାନେ ମତେ ପଇସା ଦଉଛନ୍। ହଁ। ତାଙ୍କର କଥା ମାନିକରି କହେମି ଏକା। ହଏ, ହଏ। ତାପରେ ଡେଞ୍ଜର ବି ଅଛେ ଆଜ୍ଞା। ତାପରେ ଡେଞ୍ଜର ଅଛେ, ଯଦି ମହରା ଖାଏଁ ଆକ୍ଚୁଆଲି ମରି ମୁରା ଗଲେ କିଏ ଦାୟୀ ହେବା? ନାଇଁ ଆଜ୍ଞା। ବାଇଚାନ୍ସ ମରି ବି ଯାଏ ତ? ତ ନେଲେ ତ ନେଲେ, ହଏ, ହଏ। କେତେ ଦିନ ତକ ମତେ ସେମାନେ ରଖିଥିଲେ। ହଏ, ହଏ। ଏ ମା ବୟସ ହେଲା 15 ମା, ଏ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ହେ ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ। କେନ୍ତା? ଆମେ ତ ଡନ୍ ନି ଦେଖବାର୍। ହଁ। ଏବେ ମନ୍ଦିର ପ୍ରତିଷ୍ଠାକେ ବିପିନ ଜାଲକେ ଆନିଥିନୁ। ହଁ। ବୁଆ ଆଗ ରାଧା ବାହାରିଛେ ଯେ, ହଁ। ରାଧା ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ। ଯେ କି ସୃଷ୍ଟିକର୍ତ୍ତା, ହଏ। ସେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବିହା ହେଇଛେ। ହଁ। ଯେ ରାଧା ବୁଝଉଛନ୍ ବୋଲୁଥିବେ। ହଁ, ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି? କାଏଁଥିର୍ ଲାଗି ଦେଇଥିଲ? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଲସିନୀ ରୂପ ଧାରଣ କରିଥିନି। ହଁ, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଲେ ଗଙ୍ଗା କୂଳେ ତପସ୍ୟା କରିଛନ୍, ହଁ, ହଁ। ମୁଇଁ ଯେତେବେଲେ ଗଙ୍ଗାକେ ଗାଧବାର୍ ଲାଗି ଯାଇଛେଁ, ହଁ। ମୋର୍ ରୂପ ଯୌବନ ଚେହେରାକେ ଦେଖିକିରି ମନୁ ଋଷି ସହି ନି ପାରଲେ। ସହି ନି ପାରଲେ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି ନନି, ହଁ, ହଁ। ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହିଥିଲି, କାଁ ବୋଲିକିରି? ତମେ ଗୁଟେ ବାପ ତୁଲ୍ୟ ଋଷି, ହଁ। ମୁଇଁ ତମର ଝି ସମାନ ଲୋକ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ, ହଁ। ଯ ଯ ମୋର ଅଭିଶାପ ନିଅ। ଆର ଜନ୍ମରେ ଦ୍ୱାପର ଯୁଗରେ ତୁମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରରେ ଜନ୍ମ ହେବ ବୋଲିଥିଲି। ହଁ, ହଁ। ସେନୁ ମତେ ମନୁ ଋଷି କହିଥିଲେ, ହଁ। ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ବନାଲୁ, ହଁ। ନପୁଂସକ ଲୋକେ କେହି ବି ପତିର ପରେ ବରଣମାଲ ନାଇଁ ଦିଅନ୍। ନି ଦିଅନ୍। ମୋର୍ ଜୀବନକେ ବେକାର କରିଦେଲୁ ବୋଇଲେ। ହଏ। ମୁଇଁ ବି ଗୁଟେ ଋଷି। ହଁ। ଋଷି ବାକ୍ୟ ଟଲି ନି ଯା, ଅଟଲ ହେ। ହଁ। ତୁଇ ବି ଦ୍ୱାପର ଯୁଗ ମୋର ଅଭିଶାପ ନେ। ହଁ। ତୁଇ ବି ଦ୍ୱାପର ଯୁଗେ ରାଧା ହେଇକିରି ଜନ୍ମ ହେଇଥିବୁ। ହଏ, ହଏ। ଆଉ ତୁଇ ବି ନାଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହଁ, ହଁ। କେବଳ ବରଣମାଲ ଦେଇଥିନି ସତ୍। ହଁ। ବେଦି ସାଲେ ବସିକିରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ନି ପଡ଼ି। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଇତା ବି ଚନ୍ଦ୍ରସେନା ନାଇଁ ସେ। ହେନ୍ତା କଥା ନାଇଁ ସେ ରେ ବହୁରେ। ନାଁ ଥିଲା କାନ୍ତି ଶୋଭା, ରାଧା ନାଁ ଡାକିଦେଲା, ଟିକେ କହେବ। ଯେତେବେଲେ 12ଟା ଭଉଣୀ ଜନ୍ମ ହେଇଥିନୁ, ହଏ, ହଏ। ନାଁ ତ ଥିଲା କାନ୍ତି ଶୋଭା। ହଁ, ହଁ। ରାଧା ନାଁଟେ କିଏ ଦେଲା ବୋଲଛନ୍? ହଏ, ହଏ। ଏ ମା ରାଧା ନାମ ନାରଦ ଯେ ଦେଲେ ଟିଏ ଥର ନଣନ୍ଦେ ମୋର, ଶୁଣ ଶୁଣ ମୋର୍ ଜନ୍ମ ଉତ୍ତର। ନାଇଁ ହେଲା, ନାଇଁ ହେଲା। କାଣା ନାଇଁ ହେଲା? ଇଟା ଜନ୍ମଟା କେନ୍ ପୁରାଣ ଅଛି, ଟିକେ କହେବ ଟିକେ? କେନ୍ ପୁରାଣ ଅଛେ? ଓଏ, ଓଏ। ଏ ମା ଜୟଦେବ କହେ ଗୀତେ ମାଏ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ହେ ଜୟଦେବ କହେ ଗୀତେ ମାଏ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ଲୋ ନଣନ୍ଦେ ଶୁଣ। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। କେଡ଼େ ରଙ୍ଗେ କୃଷ୍ଣକେ ସାଜି ଥିଲା ରେ ମନ ଭାଙ୍ଗି ଗଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକି। ଇହାଦେ କା ମୋର୍ ଜନ୍ମ ହେଲା? ନାଇଁ ହେଲା, ନାଇଁ ହେଲା। କାଣା ନାଇଁ ହେଲା? ଆର୍ ଗୁଟେ କଥା ରହିଗଲା ଯେ। କାଣା ରହିଗଲା? ରାଧାର ଗର୍ଭ ଜ୍ଞାନ ଟିକେ କହେବ ବହୁରେ। ଏ ମା, ଯେନ୍ ଦିନ ତ ଜନ୍ମ ହେଇଛେ ସେ ଦିନେ ଓ ଗର୍ଭ ଜ୍ଞାନ ବୋଇଲ? ହଏ, ହଏ। ଗର୍ଭ ଜ୍ଞାନ ବୋଇଲେ କାଣା କି କହେସନ୍? ଯେତେବେଲେ ମାତା ଗର୍ଭରେ ଛୁଆରେ ସଞ୍ଚାର ହଉଛେ, ହଁ। ସେ କଥା ଟିକେ ପଚରୁଛେ ତମକେ ଏଇଟା। ମାତା ଗର୍ଭରେ ଯେତେବେଲେ ଛୁଆ ସଞ୍ଚାର ହେସି, ହଏ, ହଏ। ବୋଇଲା କେନ୍ଟା କେତେ କେତେ ଦିନେ ହେଇଥିଲା? ହଏ, ହଏ। ଯଦି ଛୁଆମାନେ ମାର୍ ପେଟ୍ ଭିତରେ ଥାଇକିରି ଏତେ କଥାବାର୍ତ୍ତା ଜାଣୁଥୁତେ, ହଁ। ଇ ଅଧା ରାତି ଆସିକିରି ଉପର ଭାଲକା କେତେ ପରିଶ୍ରମ ନି କରତେ। ହଁ। ଘରେ ବସିକରି ତ ପଣ୍ଡିତ ହେଇକିରି ମାନେ ବେଦ ଲେଖତେ। ତମେ ବି ତ ତମର ମାର୍ ପେଟ୍ ଭିତରେ ଥିଲ। ହଁ। ତମର ହାତ ଗୋଡ଼ କାନ ନାକ କେତେ ଦିନ ହେଇଥିଲା କହ ତ? ହିନାରେ ବହୁରେ, ମୁଇଁ ତ ନି ଜାନବାର୍, ତମେ ପଚରଉଛେ ଶୁନବାର୍ ଲାଗି। ପଚରଉଛ? ହଏ, ହଏ। ଯେତେବେଲେ ମା ଗର୍ଭରେ, ହଁ। ଛୁଆଟା ତିଆରି ହେସି ନନି। ହଁ, ହଁ। ଆଗୋ ପ୍ରଥମେ ତାଳୁକା ନବ ଦିନରେ। ହଁ, ହଁ। ଏ ମା, ପ୍ରଥମେ ତାଳୁକା ନବ ଦିନରେ। ରହିଯ, ରହିଯ, ରହିଯ। ମନୁଷ୍ ଲୋକ୍ କେନ୍ତା ଉପର ଆଡୁ ହଉଛନ୍, ଆର୍ ତଲ୍, ଇ ଗଛ୍ ଖୁଟେ ତଲ୍ ଆଡୁ ହଉଛନ୍, ଟିକେ କହେବ ଟିକେ। ଗଛ୍ ମାନେ କାଏଁ ଯେ ତଲ୍ ଆଡୁ ହେଲା? ହଏ, ହଏ। ଆଉ ଆର ମଣିଷ ମାନଙ୍କରଟା କାଏଁ ଯେ ଉପର ଆଡୁ ହେଲା? ହଏ, ହଏ। ଗଛ୍ ମାନେ ତଲ୍ ଆଡୁ ଆହାର ନଉଛନ୍ ବୋଲି, ହେଁ? ହଁ, ହଁ। ଗଛ୍ ଖୁଟଟା ତଲ୍ ଆଡୁ ହେଇଥିଲା। ହଁ। ଆମେ ମାନବ ମାନେ ଯେହେତୁ ପହିଲେ ଉପର ଆଡୁ ଆହାର ନଉଛୁଁ, ହଁ। ସେଥିର୍ଲାଗି ପହିଲା ଆମରଟା ଉପର ଆଡୁ ତିଆର ହେଇଥିଲା। ହଁ। କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। କାଁ ବୋଲିକିରି? ଆମକେ ବି ଗୁଟେ ଗଛ୍ ବନେଇଛନ୍। ହଁ। କିନ୍ତୁ ଆମକେ ଓଲଟ ବୃକ୍ଷ ବୋଲି ପ୍ରମାଣ କରିଛନ୍। ହଁ, ହଁ। ଉପର ଆଡୁ ଖାନା, ଉପର ଆଡୁ ତିଆରି ହେଲା ବୋଲିକିରି, ହେଁ? ହଁ, ହଁ। ଓଲଟ ବୃକ୍ଷ ନା ପାଏନା। ହଁ। ଗଛଟା ତଲ୍ ଆଡୁ ଖାଇଲା, ତଲ୍ ଆଡୁ ହେଲା ବୋଲି, ହେଁ? ହଁ। ସେ ଶିଳାଶଲ ଗଛ ବୋଲିକିରି ନା ପାଏଲା। ହଁ, ହଁ। ପହଲା ଆମର ତାଲୁଟା 9 ଦିନରେ ତିଆର ହେଇଥିଲା। ହଁ, ହଁ। ଏ ମା, ପ୍ରଥମେ ତାଲୁକା 9 ଦିନରେ, ହଁ। ଆଗ କପାଲ ହେଲା 18 ଦିନରେ, 27 ଦିନେ ଚକ୍ଷୁ ହୋଇଲା। ଆରେ ଚକ୍ଷୁ ବୋଲେ କାଁ? ଭୁସବାର ଚକ୍ଷୁ କେଁ? ଛୁରୀ କରି ବୁଝାଲେ ନି କହେବାର ମାମୁ। କାଣା ସେ? ଚକ୍ଷୁ ଅର୍ଥାତ୍ ହେଲା ଆଖି। ହଁ। 27 ଦିନେ ଆମର ଦୁଇ ଆଁଖଟା ତିଆର ହେଇଥିଲା। ଆଚ୍ଛା, ଆଚ୍ଛା। ଏ ମା, 27 ଦିନ ଚକ୍ଷୁ ହୋଇଲା, ଆଗୋ 36 ଦିନରେ ନାସାଏ, ହଁ। ଏ ମା, 36 ଦିନରେ ନାସାଏ, ହଁ। 45 ଦିନ ମୁଖ, ହଁ। ଆଗୋ 45 ଦିନ ମୁଖ, ଏ ମା, 54 ଦିନରେ କର୍ଣ୍ଣ। ଆଗୋ ରହିଯା, ରହିଯା, କର୍ଣ୍ଣ ବୋଲେ ଅନେକ ପ୍ରକାର କର୍ଣ୍ଣ ଅଛନ୍। ମହାଭାରତରେ ଗୁଟେ କୁନ୍ତୀଙ୍କର ପୁଅ କର୍ଣ୍ଣ ଅଛନ୍। ବାସ୍, ବାସ୍। ରାଧାଙ୍କର ପୁଅ ଗୁଟେ କର୍ଣ୍ଣ ଅଛନ୍। ହଁ। ସେ କର୍ଣ୍ଣ ମାନକେ ନାଇଁ କହେବାର। କେନ୍ଟା ସେ? କର୍ଣ୍ଣ ଅର୍ଥାତ୍ ହେଲା ସରି ମତରେ ଦୁଇ କାନ୍। ହଁ। 54 ଦିନେ ଆମର ଦୁଇ କାନ୍ଟା ତିଆର ହେଇଥିଲା। ଆଚ୍ଛା, ଆଚ୍ଛା। ଏ ମା, 54 ଦିନରେ କର୍ଣ୍ଣ, ଆଗୋ 63 ଦିବସେ କଣ୍ଠ, ହଁ। ଆର୍ 72 ଦିବସେ ହୃଦୟ ହୋଇଲା। ନଣନ୍ଦେ ଲୋ, ସୁନା ବୁଝ ମୋର ନବ ଛଇଲା। ଛାତି ତକ୍ ଯାଇଛେ ମାମୁଁ। ହଁ, ହଁ। ଇନୁ ଇଆଡ଼େ ତଲକେ ଅଛେ। ହଁ। ଆଗୋ 81 ଦିନରେ ନାଭିର ଜାତ। ହଁ, ହଁ। ଏ ମା, 81 ଦିନରେ ନାଭିର ଜାତ। ହଁ। ଆଗୋ 98 ଦିନେ ଗୃହର ସ୍ଥିତ। ରହ, ରହିଯା, ରହିଯା, ରହିଯା। ଗୃହ ବଏଲେ ଏନ୍ତା ଘରକେ କହେସନ୍। ଗୃହ ବଏଲେ ଏନ୍ତା ଘରକେ କହେସନ୍। ହଁ। ତୁମର ବୁଝବାର ବି ଠିକ୍, ହଁ। ମୋର କହେବାର ବି ଠିକ୍। ହଁ। ପିଣ୍ଡ ବ୍ରହ୍ମାଣ୍ଡ ଏକମତ। ତାହା ଜାଣନ୍ତି ସୁପଣ୍ଡିତ। ଯେନ୍ଟା ଆମର ପିଣ୍ଡ ନେ ନାଇନ, ହଁ। ଯେତେ ରାମାୟଣ ଭାଗବତ ଖୋଜିଲେ ବି ପାଇ ନି ପାର। ହଁ, ହଁ। ଆମର ଶରୀରେ ଯାହା, ହଁ, ହଁ। ପୁରାଣ କିବା ବ୍ରହ୍ମାଣ୍ଡରେ ବି ତାହା। ହଁ, ହଁ। ଶରୀ ମତରେ କବିମାନେ ପୁରାଣ ମାନକେ ପ୍ରମାଣ କରିଛନ୍। ହଁ। ଆମର ପେଟକେ ଗୁଟେ ଘର ବନେଇଛନ୍। ଘର ବନେଇଛନ୍। ଆମର ଇ ଘରଟା 98 ଦିନେ ତିଆର ହେଇଥିଲା ନନି। ହଁ, ହଁ। ଆଗ 98 ଦିନେ ଗୃହର ଅସ୍ତିତ୍ୱ। ହଁ। ଏ ମା, 120 ଦିନେ ହଇଲା ହସ୍ତ। ହଁ, ହଁ। ଆଗ 120 ଦିନେ ହଇଲା ହସ୍ତ। ହଁ। 205 ଦିନରେ ଗୋଡ଼। ହଁ। ଏ ମା, 205 ଦିନରେ ଗୋଡ଼। ହଁ। ଆଗ 209 ଦିନରେ ଅଙ୍ଗୁଠି। ରହିଯା, ରହିଯା, ରହିଯା। ସେଟା କେବେ ହେଲା ଟିକେ କହେବ ଟିକେ ବୋଲୁଛେ। ସେଟା ବୋଇଲେ? ସେ ନୁନୁ କେବେ ହେଲା ଟିକେ କହେବ ବୋଲୁଛେ। ଆଜ୍ଞା ମାନେ ହସି ଦଉଛନ୍। ହଁ। ନୁନୁ ବୋଇଲେ କାଣା ଗୋ? ଏ ମା, ନୁନୁ ବୋଲେ ତାର ଘ ତାର ନାନେ ଧରେ ନଖ କେ କହୁଛେ। ଓ, ଆଙ୍ଗୁଠି ମାନେ ତ କହେଲ। ହଏ। ଇ ନଖ ମାନେ କେତେ ଦିନ ହେଇଥିଲା ବୋଲଛନ୍? ହଁ, ହଁ। ଏ ମା, 210 ଦିନରେ ନଖ। କେନ୍ ପୁରାଣ ଅଛି ଟିକେ କହେବ? କେନ୍ ପୁରାଣରେ ଅଛେ? ହଏ, ହଏ। ଅମୂଲ୍ୟ ରତ୍ନ ନିଧିରେ ଅଛି ସ୍ଥିତ। ହଁ। ଫେର ବି ଅଛଇ ବିରାଟ ଗୀତାରେ। ଦୁଇ ପୁରାଣକେ ଯେନ୍‌କେ ନୁରବ ପାଏବ ନନି। ହଁ। ଛୁଆ ଯେତେବେଲେ ମାର ଗର୍ଭରେ ତିଆର ହେସି, ହଁ। କେନ୍‌ଟା କେତେ କେତେ ଦିନ ହେଇଥିଲା ଯେ, ହଁ। ଅମୂଲ୍ୟ ରତ୍ନ ଗୀତାରେ ବି ଲେଖା ହେଇଛେ, ହଁ। ବିରାଟ ଗୀତାରେ ଲେଖା ହେଇଛେ। ହଁ, ହଁ। ଆଗ ଆବର ଅଛଇ ବିରାଟ ଗୀତାରେ, ନଣନ୍ଦେ ଲୋ, ମୁଇଁ ତ 7 ମାସେ କନି ଶେଷ। ହେଲା ଇହାଦେ କା? ଆର୍ ଗୁଟେ କଥା ରହିଗଲା ରେ ବହୁ ରେ। କାଣା ରହିଗଲା? ପୁଅର ଯେ ଜନ୍ମ ଆର୍ ଝିଅ ଯେ କର୍ମ ଟିକେ କହେବ ବୋଲୁଛେଁ। ମା, ଯେନ୍ ଦିନ ତ ଜନ୍ମ ହେଇଛେ, ହେ ଦିନ କରମ କପାଲ ବୋଲି ହେଇଛେ। ହଁ। ଆଉ ହେଟା ଗୁଟେ କାଣା ଅଲଗା ଦିନ ହେଇଥିଲା କାଏଁ? ହେ ଦିନ ନାଇଁ ଖଟି ଯାଇছি ତ। ବୋଇଲେ କାଣା କେ କହେସନ୍? ଏ ମା, ପୁଅ ମାନଙ୍କର ଜନ୍ମ ଆର୍ ଝିଅ ମାନଙ୍କର କର୍ମ। ଓ, ପୁଅ ମାନଙ୍କର ଜନ୍ମ, ହଁ। ଆଉ ଝିଅ ମାନଙ୍କର କର୍ମ। ବାସ୍, ବାସ୍। ତ ଜନ୍ମ ତ କହେଲି, ମୋର୍ ରାଧାର ସ୍ତ୍ରୀ କର୍ମଟା କହେଲେ ଘରକେ ଯିମା। ହଏ, ହଏ। ଆଗୋ 12 ବର୍ଷ ପିତା ଘରେ ରହିଲି। ହଁ, ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ। ଆଗୋ ମାଘ ମାସରେ ରେବତୀ ହେନି। ହଁ, ହଁ। ଏ ମା, ମାଘ ମାସରେ ରେବତୀ ହେନି। ହଁ, ହଁ। ଆଗୋ ମୂଳା ନକ୍ଷତ୍ର ଦିନ ଗୁରୁବାର। ତାହେଲେ ବହୁରେ କେନ୍ ମୂଳା ବାରି ହେଇଥିଲା ବୋଲୁଛେଁ? ଏ ନନି। ଓ! ମୁଇଁ କେଁ ଡଙ୍ଗାଟା ରହ, ପିଟି ମାଷ୍ଟର ନିକା ଡଙ୍ଗାଟା। ତୁମର ପାର୍ଟି ମୁଇଁ ଜିନିଷ। ମାମୁଁ ଗୋ, ଭଲସେ ଆୟଙ୍କର ମନସ୍କାମନା ପୂର୍ଣ୍ଣ ହେଲା ଦେଖବାର। ପରିଗଲା। ମଣ୍ଡଳ ସ୍ୱରୂପରେ ରାଧା ଏବଂ ରାଣୀକୁ କେତେ ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲେ ଦେଖବାର। ପରିଗଲା। ତାଙ୍କର ବିଶ୍ୱାସ ବର୍ଷ ପ୍ରମାଣ କରନ୍ତୁ ବୋଲେ ଦେଖବାର। ପରିଗଲା। ବୋଲ ଏକବାର। ହେ ନନି, ମୁଇଁ କେଁ ମାଲେନ୍ ଡୁଗେଲ ଯେ ମୂଲା ବାରିକେ ଯାଇଥିନି, ମୂଲା ବାରି ହେତି। ହଁ। ମୂଲା ବାରି ନି କହେବାର ନନି। କାଣା ଯେ ବୋଲିଥିଲ? ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା। ସେ ଗୁରୁବାର ଦିନ ପହଲା ମୋର୍ ସ୍ତ୍ରୀ କର୍ମଟା ମୁଇଁ ହେଇଥିଲି ନନି। ଲାଗି ତମକେ ଅଲକ୍ଷ୍ମଣଟା ବୋଲସନ୍। ଆଁ? ଅଲକ୍ଷ୍ମଣଟା ବୋଧେ ହେଇଥିଲେ ବୋଲଛନ୍ ତମକେ। ଲୋକମାନେ ମୁଇଁ ଗୁରୁବାର ଦିନ କର୍ମ ହେଇଛେ, ମତେ ଅଲକ୍ଷ୍ମଣ ବୋଲସନ୍। ହଁ। ଗୁରୁବାର ଦିନେ ଯେ କୌଣସି ମା ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ। ତାଙ୍କୁ ଅଲକ୍ଷ୍ମଣ ବୋଲସନ୍। ଅଲକ୍ଷ୍ମଣ ବୋଲସନ୍। ତମେ କାଏଁ ଦିନେ ହେଇଥିଲ? ମାକୁ ମୋଟା ବି କହେବାର ପଡବା। ହଏ। ମୋଟା ଶନିବାର ଦିନେ, ହଁ। ସେଦିନେ ଉଆଁସ ପଡିଥିଲା, ସେଦିନେ ଜନ୍ମ କର୍ମ ହେନି। ଆର୍ ମୁଇଁ ଯେ ଚାଲୁଥିଲି ନିକେ, ଚାଲମି ବୋଲେ ମୋର୍ ପାଦ। ମା ଗୋ, ହଁ। ମାମୁଁ, ଓଏ। ମୁଇଁ ପରେ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ। ଆଉ ଆମ ନନି ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା, ଜନ୍ମ କର୍ମ ଦୁଇଟା ହେଇଛନ୍ ଯେ, ହଁ। ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲିଗଲେ ପରେ ପାଦେ ପଦମ ଫୁଲ ଫୁଟୁଛେ। କାଣା ଫୁଟୁଛେ? ଯେନ୍ ଆଡ଼େ ଚାଲିଗଲେ ତାକର ପାହାଚି ନାନ ପଦମ ଫୁଲ ଫୁଟୁଛେ। ଫୁଲ ଫୁଟୁଛେ। ଫୁଲ ନି ଫୁଟବାର ତ କାଁ ହଉଛେ ସେ? ତମର ନନିର ତ ରେଡି ଫାଟୁଛେ, ବାଲ କୁଦା କୁଦା କଲେ ଚିହ୍ନା ପଡି ଦେଲ ଯାଉଛେ। ଓ, ରେଡି ଫାଟିଛେ ଯେ। ଲାଚକି ଲତା ଆସିଥିଲା କାଁ କହେ ତୁ କଥାରେ କିରେ ଛତା ଦଲି ଗୁଡ଼ି। ହଁ। ଆରେ ଗାଁକେ ଦେଖେଇଛି ମୁଇଁ ଧାଙ୍ଗରି ବୋଲି। ମୁଇଁ ପରେ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ, ହଁ। ଏ ମା, ଗୁରୁବାରେ ଯାଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାମୁଁ ଗୋ, ଆଗୋ ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ପୁରାଣ ଅଛେ। ହଁ, ହଁ। ସଭା ବିନୋଦିନୀରେ କବି ମହେଶ୍ୱର ଦାସ ପ୍ରମାଣ କରିଛନ୍। ହଁ, ହଁ। ଯେ ଗୁରୁବାର ଦିନେ ଯେ କୌଣସି ମା ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ, ହଁ। ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ। ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଆର୍ ମୋର ଏନ୍ତା ଶନିବାର ଦିନେ ହେଇଥିଲେ, ଉଆଁସ ପଡ଼ିଥିଲେ, ଜନ୍ମ କର୍ମ ହେଲେ କାଣା ହେସି ବହୁରେ? ତମର ଏନ୍ତା ଶନିବାର ଦିନ ହେଇଥିଲେ? ହଁ। ଉଆଁସ ହେଇଥିଲେ? ହଁ। ହଏଲୋ ଭାଇରେ। ହଁ। ମୁଇଁ ତ ଗୁରୁବାର ଦିନେ କର୍ମ ହେଇନି ଯେ, ଖାଲି ଗୁଟେ ଗୁଣ ଲକ୍ଷ୍ମୀବନ୍ତୀ। ହଁ, ହଁ। ଗୁଟେ ଗୁଣ ଖାଲି ସାଧା ଲକ୍ଷ୍ମୀବନ୍ତୀଟେ ବୋଲସନ୍ ମତେ। ହଁ। ତମେ ମୋର ନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। କେନ୍ତା? ଆର୍ ଅତକା ଦୁଇ ଗୁଣ। ମାନି ହେମି। ଶନିବାର ଦିନ ହେଇଥିଲା ନା? ହଏ। ଉଆଁସ ପରେ ପଡ଼ିଥିଲା। ହଏ। ହେଦିନେ ବେଲେ ପଢ଼ା ବେଲେ ଛୁଟି କିନି। ଛୁଟି। ସେଥିର୍ ଲାଗି ମୋର ନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ହଁ। ଏ ମା, ଶନିବାରେ ଯୋ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାମୁଁ ଗୋ, ଏନ୍ତା ମାଇକିନା ମାନଙ୍କର ପାଖକେ ବି ନାଇଁ ଯିବ ମାମୁଁ। କାଏଁ ହେଲା ଯେ, କାଏଁ ହେଲା ଯେ? ଯଦି ଏନ୍ତା ମାଇକିନା ମାନଙ୍କର ପନ୍ତ ବା ପବନ ହାବା ପାଏବା, ହଁ, ହଁ। କୋଟି କୋଟି ଶହ ଶହ ପାପ ଲାଗ୍ବା ମାମୁଁ। କେନ୍ତା? ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଁ। ଜନ୍ମ କର୍ମ ହେଲେ କାଏଁ ହେସି ଜାଣିଛ? କାଏଁ ହେସି? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁଁ, ମରଇ ଯେ ପତି। ଅନେକ ମା ମାନେ, ଆଜ୍ଞା ମାନେ ବସିଛନ୍। ହଁ, ହଁ। କିଏ ବି ଜଣେ ଯଦି ଶନିବାର ଦିନରେ ହେଇଥାଏ, ହଁ, ହଁ। ମାନେ ଏଇ ଭୋଗଟା କରିଥିବେ, ହଁ, ହଁ। ସେ ଭାବୁଥିବେ ଯେ ମୋର ଏନ୍ତା ହେବା ପରେ ଏଇଟା ରାଧା ବାହାରୁ କହୁଛେ ବୋଲୁଥିବେ। ହଁ, ହଁ। କିନ୍ତୁ ନାଇଁ ସେ ନନି। ହଁ। ମୁଇଁ ଏବେ କହୁଛେ ଶନିବାର ଦିନ ଖରାପ ଦିନ ବୋଲି, ହଁ। ଏବେ ପ୍ରମାଣ କରି ଦେଖେଇଦେମି ଭଲ ଦିନ ବୋଲିକରି। ଭଲ ଦିନ ବୋଲିକରି। ଯେନ୍ ସାତଟା ବାର ଅଛେ, ସାତି ବାର ଭଲ ବାର, ହଁ, ହଁ। ଏବଂ ସାତି ବାର ଖରାପ ବାର। ଖରାପ ବାର। ଯୋଗ ରାଶି ନକ୍ଷତ୍ର ଅନୁସାରେ, ହଁ। ତମର ଯଦି କର୍ମ ଠିକ ନାଇଁ ନ, ନାଇଁ ନ। ସୋମବାର ଦିନେ ଶିବ ମନ୍ଦିରକେ ବି ଯାଉଥିବ ପୂଜା ଥାଲି ଧରିକରି, ହଁ। ବାଟେ ଝୁଣ୍ଟେ ପଡ଼ିଲେ ମରିଯିବ। ହଏ, ହଏ। ମୁଇଁ କେନ୍ତା ଶିବ ମନ୍ଦିରକେ ଯାଉଥିନି, ବାଟେ ଝୁଣ୍ଟେ ପଡ଼ିଲି ମରିଗନି ବୋଇଲେ ହେବା? ନାଇଁ ହୁଏ। ଶିବ ମନ୍ଦିର ଦୋଷ ଦେଲେ ହେବା? ନାଇଁ ହୁଏ। ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୁଏ। ତମେ ଯେତେବେଲେ ଜନ୍ମ କର୍ମ ହେଇଥିଲ, ହଁ, ହଁ। ଶନିବାର ଦିନ ହେଇଥିଲା, ହଁ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଏ, ହଏ। ମହେଶ୍ୱର ଦାସ ପ୍ରମାଣ କରିଛନ୍, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ତେଣୁକରି ମହେଶ୍ୱର ଦାସ ପ୍ରମାଣ କରିଛନ୍। କାଁ ବୋଲିକିରି? ବାଞ୍ଝନ୍ ବୋଲିକିରି। ହଁ। ଫେର୍ ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ, ହଁ। ଯଦି ଅଧା ଦିନେ ତମର ଘଇତା ନି ମରିଥିତେ, ରାଣୀ ବାଣୀ ନି ହେଇଥିତ, ହଁ। ଇ ଉପର ବାହାଲ ଗାଁଟା ପରିଛା ମୋର ଏ ବୋଲତ। ୱା ଗୋ, ମୁଇଁ କାଁ କରମି ଘଇତା ହେ? ଇଟା ମୋର୍ ଦିଅର୍ ଗୁଟେ ଅଛେ। ଇଟା ଏ ମା ଗୋ, କାଁ କରବେ ଘଇତା? ଘଇତା କାଁ କରବେ, ତାକର ଦିଅର୍ ପରେ ଅଛନ୍। ମାମୁଁ, ଆଗୋ ସୁରଭି ଗାବ ରମଣ ମୂତ୍ର ଆଣିନ। ଆଗୋ ସୁରଭି ଗାଇ ବାଲା। ଯଦି କର୍ମ ହେଇଥିବ ମାମୁଁ, ହଁ। ଗୋ ଖର୍ସିବ ଗୋମୂତ୍ର ଆଣିକରି ସାତ ଥର ଅଙ୍ଗ ନେଇ ଲଗାବାର ତ, ହଁ, ହଁ। ଅଙ୍ଗ କେତେବେଳେ ବି ସୁଧ ନାଇଁ ହୁଏ ମାମୁଁ। ଆଚ୍ଛା, ଆଚ୍ଛା। ଆଗୋ ସୁରଭି ଗାବ ରମଣ ମୂତ୍ର ଆଣିନ, ସାତ ଥର ଅଙ୍ଗେ କଲି ଲେପନ, ମନରେ ପରତେ ନ ଲାଗେ ଯେବେ ପଦ୍ମ ଭୋଗଲ ଫାଡ଼ି ଦିଅ ତେବେ। ହଁ। ଆଗୋ ପଦ୍ମ ଭୋଗଲ ଫାଡ଼ି ଦିଅ ତେବେ। ହଁ। 253 ପୃଷ୍ଠା ଫାଡ଼ିବ, ତହିଁରେ ଭାବାର୍ଥ ପଦ ପାଇବ। ପାଇବ। ହେ ଜଗବନ୍ଧୁର ରଚନ, ହଁ। 7 ଦିନ 7 ବାର ବସିକରି, ହଁ। ଏ ପଦ କଲେ ରଞ୍ଚନ ମୋ ନଣନ୍ଦ, ହେ ଚନ୍ଦନ ଭାଟି ତାଙ୍କ ଗ୍ରାମ। ଆଗୋ ତିନିଟି ସତୀ ତାଙ୍କର 14 ଯେ ପତି। 14 ଯେ ପତି। ତିନିଟି ସତୀ ତାଙ୍କର 14 ଯେ ପତି। 14 ଯେ ପତି। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ସତୀ, ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ, କୁନ୍ତୀ ହେ, ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ, କୁନ୍ତୀ ଏବଂ ମନ୍ଦୋଦରୀ, ଇମାନଙ୍କର ଏଡ଼େ 14ଟା ପତି ନନି। କାହାର କାହାର କେତେ କେତେଟା ଟିକେ କହେବ? ଦ୍ରୌପଦୀଙ୍କର ପାଞ୍ଚଟା, ହଁ, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା, ଚାରି ଚାରିଟା ଘେତା କରିକିରି ବି ନନି। ହଁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ହଁ। ତ ଯେ କି ପାର୍ବତୀ ସତୀ ଅନୁଛାୟା, ହଁ। ଶସ୍ତ୍ରେ ପତି କରିଥିଲେ। ହଁ। ଆଜ୍ଞା ମାନେ ସତୀ ଅନୁଛାୟା କହେସନ୍। ହଁ, ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘେତା କରିଛନ୍। ହଁ, ହଁ। କିନ୍ତୁ ଆଜ୍ଞା ମାନେ ପାର୍ବତୀ ସତୀ କହେସନ୍। ହଁ। ଚାଲ ରେ, ସୋମବାର ଦିନ ହେଲେ ଶିବ ମନ୍ଦିର କେ ଯିମା ବଲସନ୍। ହଁ, ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରି ଯିମା, ହଏ। କେତେ ଟାହି ଟାପରା କରିବେ ଜାଣିଛନ୍? ହଁ। ଛାଡ଼ ରେ, ଅସତୀଟା ଦୁଇ ଚାରିଟା ଲମ୍ପଟିଟା କାଣେ ମାଝି ହେଇଛେ ଯେ, ହଏ। ତିନି ତିନିଟା ଚାରି ଚାରିଟା ଘେତା କଲାନ। ଛି ରେ ମା, ଥୁ କରବେ। ହଁ, ହଁ। ତ ଲୋକେ ଶହ ଶହ ଘେତା କରିକିରି ବି ନନି, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ଆସିଗଲେ ଦ୍ରୌପଦୀ। ଦ୍ରୌପଦୀ। ତାଙ୍କର ପାଞ୍ଚଟା ପତି କିଏ କିଏ ଟିକେ କହେବ? ବଲ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହେଲା ଦେଖମା। ହେଲା। ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବଲାନ ଦେଖମା। ହେଲା। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲାନ ଦେଖମା। ହେଲା। ବୋଲ ପ୍ରେମ ସେ ଦେଖମା। ହରି ବୋଲ। ତ ଦ୍ରୌପଦୀଙ୍କର ପାଞ୍ଚଟା ପତି କିଏ କିଏ ବଏଲ? ହଏ, ହଏ। ଏ ମା ଦ୍ରୌପଦୀଙ୍କ, ହେ ନନି। ବୋଇଲେ କାଣା ଗାଇଲେ ମୁଇଁ କାଣା କହି ନି ପାରେ ବୋଲୁଥିଲ କେଁ ଇଟା? ହେଁ? କହି ନି ପାରେ ବୋଲିକରି ପଚରେ ଯେ। ହଏ, ହଏ। ପାଞ୍ଚଟା ପତି ବନି ତ ହେଇଗଲା। ହଁ। ଫେର୍ ନା କହିଲେ ୟା? ନା ବି କହିଲେ ଯାଗୁ। ତ ଯେହେତୁ କହୁଛେ ବୋଇଲେ ନା ବି କହେମା। ହଁ। ଆଗ ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ୱିତୀୟ କୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ବୁଝାଇ କହିଲି ଝଟତି ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ, ହେଁ? ହଁ, ହଁ। ପଞ୍ଚେ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ଆସିଗଲେ କୁନ୍ତୀ। ଆସିଗଲେ କୁନ୍ତୀ। ତାଙ୍କର ପାଞ୍ଚଟା ପତି କିଏ କିଏ ଟିକେ କହେବ? ଏ ମା କୁନ୍ତୀଙ୍କ ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କ ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ହେଁ? ହଁ, ହଁ। ପବନ, ଏକ, ଇନ୍ଦ୍ର, ଦୁଇ, ପଣ୍ଡୁ, ତିନ, ଭରତ, ଚାର, ଏବଂ ସୂର୍ଯ୍ୟ। ପାଞ୍ଚ। ଏଟା ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ହଁ, ହଁ। ଏ କୁନ୍ତୀଙ୍କର ପାଞ୍ଚଟା ପତି। ହଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ। କୁନ୍ତୀଙ୍କର ପାଞ୍ଚଟା, ପାଞ୍ଚ ପାଞ୍ଚ 10। 14ଟାରୁ ହେଲା। ଚାରଟାରୁ। ମନ୍ଦୋଦରୀଙ୍କର ଚାରଟା ପତି ନନି। ଚାରଟା ପତି କିଏ କିଏ ଟିକେ କହେବ? ଏ ମା ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଗ ଏଇଟା କାଣା 15, 16, 17 କରୁଛ? 15, 16, 17 ନି କହେବାର୍। କାଣା ସୋ? ମନ୍ଦୋଦରୀଙ୍କ ମନ୍ଦର ବଇନି। ହଁ। ମନ୍ଦର ପର୍ବତ ବି ଜଣେ ହେଲେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡୁଙ୍ଗର ପାହାଡ଼ ଯେ ତାର ଜୀବନ ହେଇନ ବୋଲଛ? ନାଇଁ ନ। ଡୁଙ୍ଗର ମାନଙ୍କର ଜୀବନ ହେଇନ? ନାଇଁ ନ। ଆଚ୍ଛା, ପାର୍ବତୀ କେନୁ ଜନ୍ମ ନେଇଥିଲେ? ଗୋଟେ ପର୍ବତରୁ। ପାର୍ବତୀ ପର୍ବତରୁ ଜନ୍ମ ନେଇଥିଲେ। ହଁ। ହେ ପର୍ବତର ଜୀବ ଥିଲେ, ଏ ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ମନ୍ଦର ପର୍ବତ ବନି ଯେ ଜୀବନ ହେଇନ ବୋଲଛ? ନାଇଁ ନ। ପୁରାଣ ପ୍ରମାଣ ଦଉଛେ ମାମୁ। ହଁ। ମୁଇଁ ନି କହବାର୍ କିବା ଆଜ୍ଞା ମାନେ ନି କହବାର୍। ହଁ। ପୁରାଣରେ ଲେଖିଛନ୍ ମାମୁ। ହଁ। ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ଅନ୍ୟ କାର। ନାମ ବ୍ରହ୍ମ, ନାମ ବ୍ରହ୍ମ। ହଁ। ଜୀବ ଜଗତରେ ଯେତେ ବି ନାମଧାରୀ ଅଛନ୍, ହଁ। ସମସ୍ତଙ୍କର ଗୁଟେ ଗୁଟେ ଜୀବ ଅଛେ। ହଁ। ଆଉ ତାଙ୍କୁ ସେବା କଲେ ଲାଭ ପାଏବ। ଆଚ୍ଛା, ଆଚ୍ଛା। ଦେବତା ଗୁଡ଼ିକେ ଯିବ, 10 ପଟ ବୁକା ବଲି ଦେଇଦେବ। ହଁ, ହଁ। ମୋର ମନସ୍କାମନା ପୂର୍ଣ୍ଣ କର ପ୍ରଭୁ ବୋଲେ ନାଇଁ କର। ନାଇଁ କରେ। ନର ଦେହେ ନାରାୟଣ। ବାସ୍। ଆଜି ଆମେ ଏଇ ଗାଁକେ ଡୋର୍ ନାଚି ଆସିଛୁଁ। ହଁ। କାଲି ଯେତେବେଲେ ଆମର ସତୀଘାଟକେ ଯିମା, ହଁ। ଆମର ସତୀଘାଟର ଲୋକ କାଁ ବୋଲବେ? କାଁ ବୋଲବେ? କେନ୍ ଗାଁ ଡୋର୍ ନାଚି ଯାଇଥିଲ ବୋ ପିଲେ ବୋଲବେ। ହଁ। ଉପର ବାହାଲ ବୋଲମା। କେତେ ଟଙ୍କା ଦେଲେ ବୋ ବୋଲବେ? କେତେ ଟଙ୍କା ଦେଲେ ନି ବୋଲନ୍। କାଁ ବୋଲବେ ସେ? ଯଦି ଉପର ବାହାଲ ଡୋର୍ ନାଚି ଯାଇଥିଲ ପିଲେ, ହଁ। ଉପର ବାହାଲ ଗାଁର ପରିବେଶ କେନ୍ତା? ହଁ। ସେନ କେନ୍ତା ଲୋକମାନେ ଅଛନ୍? ହଁ। ତମକେ ମାନ ସମ୍ମାନ ଦେଇକିରି ବଟାଲେ, ହଁ। କି ଅସମ୍ମାନ କରିକିରି ବଟାଲେ? ହଁ, ହଁ। ଯଦି ଆଜ୍ଞା ମାନେ ଆଜେକର ଲାଗି ଆମର ସାଙ୍ଗେ ସୁସମ୍ପର୍କ ରଖିଥିବେ, ହଁ। ଆମକୁ ଉତ୍ତମ ବ୍ୟବହାର ଦେଇଥିବେ, ହଁ। ଉତ୍ତମ ଶିକ୍ଷା ଦେଇଥିବେ, ହଁ। ସତୀଘାଟକେ ଗଲେ କାଁ ବୋଲମା? କାଁ ବୋଲମା? ଉପର ବାହାଲ ବୋଲି ଗାଁଟେ ଅଛେ, ହଁ। ଡୁଡକା ପାଖେ, ହଁ। ଆମର ହେନେ ଗୁଟେ ଉପର ବାହାଲ ଅଛେ। ବାସ୍, ବାସ୍। ଡୁଡକା ପରିଚୟ ଦେଲେ ଯାକେ। ବାସ୍, ବାସ୍। ରୋଡ ଡୁଡକା ପାଖେ ଗୁଟେ ଉପର ବାହାଲ ଅଛେ, ହଁ, ହଁ। ନାଚି ଯାଇଥିନୁ, କାଣା କହେବ? ହଁ। ଆରାମ ସେ ଗାଁରେ ମନ୍ଦିର ଅଛେ, ହଁ। କେଡ଼େ ସୁନ୍ଦର ଭାବରେ ଦୁର୍ଗା ପୂଜା କରୁଛନ୍, ହଁ। ପୁରା ଜ୍ଞାନୀ ଲୋକମାନେ ଅଛନ୍, ହଁ। ଉତ୍ତମ ବ୍ୟବହାର, ଉତ୍ତମ ଶିକ୍ଷା ଜାଣିଛନ୍ ବୋଲା। ହଁ। ଇ ଜାଗାରେ ଯଦି ଆଜ୍ଞା ମାନେ ଆମକୁ 25,000 ଛାଡ଼ିକିରି 30,000 କି 35,000 ବି ଟଙ୍କା ଦଉନ୍, ହଁ। ଯଦି ଆମର ସାଙ୍ଗେ ସୁସମ୍ପର୍କ ନାଇଁ ରଖିଲେ, ହଁ। ଆମକୁ ଉତ୍ତମ ବ୍ୟବହାର ନାଇଁ ଦେଲେ, ହଁ। ଆମର ଗାଁକେ ଗଲେ କାଁ ବୋଲମା? କାଁ ବୋଲମା? ଆର ବୋ ଉପର ବାହାଲ ଡୋର୍ ନାଚି ଯାଇଥିନୁ। ହଁ। ଜ୍ଞାନୀ ଲୋକମାନେ ଥିଲେ କାଁ ଥିଲା ଲାଗ୍ବା? ହଁ। ପହେଲା ତ ମାନ ସମ୍ମାନ କାଣେ ଜଣା ନାଇଁନ। ବାସ୍, ବାସ୍। ଇ କଥା ପଡ଼ବା। ବାସ୍, ବାସ୍। ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। କାଁ ହେଲା? କାଣା ଏ କରୁଛ, ମୁଇଁ ନି ଶୁନବାର୍ କେଁ? କାଣା କହ? ନାଇଁ ଗାଇ ପାରେଁ ହେଟା ବନି ଯେ ଆଜ୍ଞା ମନା କରୁଛନ୍ ପରେ। କମିଟି ଆଜ୍ଞା ମାନେ। ଗାଇମି କେଁ କମିଟି ଆଜ୍ଞା ମାନେ କିଏ କିଏ ଅଛନ୍ ଯେ ଗାଇମି କେଁ? ମହରା ଖାଇଦେମି ବୋଲଛନ୍, ଗାଇମି କେଁ? ଦେଖୁଛନ୍, କାଁ କରମି? ମତେ ସେ ପଇସା ଦେବେ, ମତେ ତାକର କଥା ମାନିମି ନା? ହେଁ? ଆର୍ ଦେଖୁଛନ୍, ଯେନ୍ ଆଜ୍ଞା ମାନେ ପଇସା ଦେବେ, ନାଇଁ ଗାଇବାର୍, ମୁଇଁ କାଁ କରମି? ମୁଇଁ ତ ଗାଇବାର୍ ଲାଗି ଆଇଛେଁ, ମତେ ଯାହା କଲେ। ହଁ, ଆର୍ କହୁଛନ୍ ଦେଖବେ ବୋଇଲେ ଦେଖୁନ୍, ନିହେଲେ ପଲଉନ୍ ପରେ, ଏନ୍ତା ବୋଲଛନ୍। ହେଁ? ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ଚାରି ପତି ରେ ମା, ଚାରି ପତି। ବୁଝାଇ କହିଲି ଝଟତି ଯେ। ଚାରି ପତି ରେ ମା, ଚାରି ପତି। ହେଇଗଲା, ହେଇଗଲା, ଗୋଡ଼କେ କୃଷ୍ଣା ହେଇଗଲା ମାମୁ। ହଁ। ଆମେ ଯାଉଛୁ, ଆମର ନନି ଦା ଆସୁଥିବେ ନ। ଯିବ ନା? ହଏ। ଏ ମା, ଯିବାଟା ଯିବ ବୋଲ, ତମର ନାଁ ଗାଁ ଟିକେ କହ ଆର୍ ଯିବ। ନାଁ ଗାଁ କହିଲେ ନାଇଁ ଛାଡ଼ମ? ହଁ। ହେନ୍ତା ହେଲେ ବଟକେ ଧର ସିନା ମାମୁ। ମାମୁ, ଆଜିକେ ମୋର ଡୋର୍ ନାଚବାର୍ ଖାଲି ରାଧା ରୋଲ କରବାରଟା। ମୋର ବୟସ 35 ବର୍ଷ ହେଲା। ହଁ, ହଁ। ରାଧା ରୋଲ କରସି ଆଜ୍ଞା। ମୋର ଟୋଟାଲ ବର୍ଷ ହେଲା ମତେ ଏଥର ଏଇଟା 49 ଚାଲଲା। ହଁ। ତୋର ଗୀତ ଗାଇମି ଯେ ଶୁନବୁ, ଲବଡ଼ା। 35 ବର୍ଷ ହେଲା ସମ୍ବଲପୁରୀ ଗାଇକିରି କେଭେ ବି ରେକର୍ଡ ଖରାପ ନି କରେ ସତୀଘାଟର ସୁରେଶ, ଜାନିଛ ତ? ସନ୍ନ୍ୟାସ ନେବି, ଇଥର ରଙ୍ଗଖେଲକେ ଫଗୁନ ପୁନି ଦିନ ସନ୍ନ୍ୟାସ ନେବି। ରେକର୍ଡ ମାନେ ଦେଖି ଦେଖ, ୟୁଟ୍ୟୁବ ମାନକେ ଛାଡ଼ଲି ନ। 35 ବର୍ଷ ହେଲା ଡୋର୍ ନାଚବାର, କେଭେ ବି ସମ୍ବଲପୁରୀ ନାଁ ରେକର୍ଡ ନାଇନ ସୁରେଶର। ଯାହା ବି ଜାନସି, ଯାହା ଗୁରୁ ଧର୍ମ ଜାନିଛେ ପୁରାଣରୁ କହେସି, ଆଉ ଯାଏସି, ସେଥିରେ ମତେ ଲୋକମାନେ ବହୁତ ଲାଇକ୍ କରସନ୍, ଡାକସନ୍। ଆଉ ମହରା ଖାଇମି ବୋଇଲେ ଇହାଦେ ମରିଯିମି। ତୋର ସମ୍ବଲପୁରୀ ଗାଁକେ ଯିମି। ମାମୁ, ତ ନାଁ ଗାଁ କହିଲେ ନାଇଁ ଛାଡ଼ବ ମନ। ହଁ, ହଁ। ଆଗ ନାଁ ମୋର, ଏ ମାମୁ। ହଁ। ନାଇଁ ଛାଡ଼ ସିନେ। ଚାଲ, ଚାଲ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ହେ ଜାତିଟା ମେହେର, ମୋର ସତୀଘାଟ ଘର। ଜାତିଟା ମେହେର, ମୋର ସତୀଘାଟ ଘର। ମା ବୁଆର ମୁଇଁ ସାନ ମଝିଆ, ମା ବୁଆର ମୁଇଁ ସାନ ମଝିଆ, କଲି ବୟସ ମୋର ନାଁ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ।